ນ້ອຍ. ອີຫຍັງ? ເຮັດແຕ່ເມນູອີກແລ້ວ. ເອົ້າ ແຕ່ລະມື້ກໍຕ້ອງກິນແຫຼະເນາະ ຖ້າບໍ່ກິນກໍບໍ່ມີແຮງ. ຕິ? ແມ່ນລະບໍ່? ແມ່ນ. ໄດ້ຍິນຂ່າວວ່າເຮັດເມນູທີ່ເປັນກະແສວ່າຕິ? ເອົ້າ ກໍແມ່ນລະເນາະ. ໃສ ຂໍເບິ່ງດູ ມີຫຍັງແດ່? ຊຸບຜັກລວມມິດ. ຊຸບຜັກເມືອງລາວຫັ້ນຕິ? ແມ່ນ. ໂອ້ ຕອນນີ້ເຂົາເຈົ້າກຳລັງຮິດແຮງເດ້ນ້ອຍ. ແມ່ນໆໆ ດຽວຊິເຮັດສູ່ກິນນີ້ນະ. ອໍ ຊິກິນເບິດຫວາ ຄືເຮັດຫຼາຍແທ້? ໂອ້ຍ ເບິດ ແຊບ. ແຊບແມ່ນບໍ່? ແມ່ນ ກິນຈົນບໍ່ຢາກເຊົາພຸ້ນລະ ຊຸບຜັກນີ້. ແລ້ວເປັນຫຍັງອັນ ພີ່ນ້ອງທາງລາວເພິ່ນຄືກິນຜັກເກັ່ງແທ້ເນາະ? ເອົ້າ ສຸຂະພາບດີເດ້. ເອີ ແຕ່ວ່າຜິວເພິ່ນດີເດ້. ກິນຊີ້ນກິນຫຍັງຫັ້ນບໍ່ຄ່ອຍປານໃດ ສ່ວນຫຼາຍເພິ່ນຈະມັກກິນຜັກກິນປາ. ເອີ. ແຊບຕົວລະຜັກນະ. ມັນກໍແຊບໄປອີກແບບໜຶ່ງ. ປາດ ທຸກຄົນ. ມື້ນີ້ຊຸບຫຼາຍໆໂລດ. ໄດ້ຍິນຂ່າວວ່າໄປກູ້ເຂົ້າມາວ່າຕິ? ແມ່ນ. ຮ້ອນບໍ່? ກາຍວ່າຮ້ອນແລ້ວເນາະ. ທັງຮ້ອນທັງຄາຍທຸກຄົນ. ເອີ. ແບບທັງຮ້ອນທັງຄັນຄາຍນະ ແດດກໍແບບຮ້ອນໆ ຟ້າວກູ້ແບບຢ້ານຝົນມັນຕົກ. ຝົນກໍມາ. ແມ່ນ. ລາງມື້ກໍແດດ ລາງມື້ກໍຝົນ. ແມ່ນ. ອາກາດກໍປ່ຽນແປງໄວຄັກ. ເອີ ແຕ່ວ່າໜ້າໝູໂຕກໍຍັງອ່ອງຕ່ອງຄືເກົ່າເດ້. ເອົ້າ. ມັນເປັນຍ້ອນໂຕນີ້ຫວາ? ແມ່ນ. ມັນຍ້ອນໂຕນີ້ແລ້ວເນາະ. ເອີ. ເຫັນບໍ່ ໄປກູ້ເຂົ້າແດດຮ້ອນໆຫັ້ນນະ ຄັນຄາຍປານຫຍັງນີ້. ມາຮອດຊິນອນກໍທາໂຕນີ້ໃສ່ກ່ອນນີ້. ອັນນີ້ຈະເປັນສູດກາງຄືນເດີ. ແມ່ນ. ຜູ້ໃດທີ່ວ່າອັນໜ້າເປັນຝ້າ ຫຼືວ່າໜ້າເປັນສິວເດີ ອັນນີ້ໃຊ້ໄດ້ໝົດ. ແທ້ເອົາບໍ່ຢູ່ ແດດຮ້ອນໆນະທຸກຄົນ ຕື່ມໃສ່ຄັນຄາຍ. ຄັນຜູ້ໃດແບບຜິວແພ້ງ່າຍຫຍັງຊີ້ ອັນໂຕນີ້ກໍໃຊ້ໄດ້. ໃຊ້ໄດ້. ແມ່ນ. ເພາະວ່າໂຕເນີ້ຍເປັນຄຣີມແກ້ຝ້າທີ່ວ່າສານສະກັດຈາກສະໝຸນໄພ ພີ່ນ້ອງຂາ. ແມ່ນ. ແລ້ວກໍເຮົາບໍ່ໄດ້ແຕ່ງກິ່ນ ແລ້ວຈະມີກິ່ນໂສມອ່ອນໆ ຖ້າພີ່ນ້ອງດົມເບິ່ງກໍຊິໄດ້ກິ່ນໂສມ. ແມ່ນ. ສູດກາງຄືນເນີ້ຍ ບຳລຸງກ່ອນນອນເດີຈ້າ. ແມ່ນຈ້າ. ໃຜເອົາໄປທາແລ້ວຕື່ນຂຶ້ນມາກໍຈະມີໃບໜ້າທີ່ແບບວ່າອີ່ມນ້ຳ ຊ່ຳນ້ຳ ແລ້ວກໍຮູຂຸມຂົນກະຊັບ ຖ້າໃຊ້ເປັນປະຈຳນະຄະ. ສຳລັບໃຜທີ່ວ່າເປັນຝ້າມາດົນ 10 ປີ 20 ປີ ເອົາໂຕນີ້ໄປໃຊ້ລອງເບິ່ງເນາະ. ແມ່ນ. ແມ່ນ. ດຽວກິນເຂົ້າແລ້ວກໍຊິໄດ້ໄປກູ້ເຂົ້າແລ້ວນີ້. ຕິ? ຍັງໜ້າທົ່ງໜຶ່ງນີ້ນະ ກູຊິເມືອລາວມື້ອື່ນນີ້ເລີຍ. ເອົ້າ ຢ່າຟ້າວເມືອ. ເຂົາຊິກ່ຽວຕອນແລງ. ເອີ. ເຮັດຄລິບນີ້ແລ້ວເມືອເລີຍ. ບໍ່ທັນ ບໍ່ທັນດ່ານດອກ ອົດເອົາ.